መዋደድ መፋቀር አብሮ መኖሩን ያድለን ሙሐባ መተባበሩን እንዲህ ነው ጋብቻ እንዲህ ነው ትዳር አላህ በፈቀደው በሐላል ግን መጀመሪያ ሰላም አትለኝ ነበር ሰይድ ዘው ብለህ ወደ ልብስ ትዳለህ ካይና ካልብሱ ትዳር ሐሴት አለው የመንፈስ እርካታ ፍጹም ሰላማዊ የዘላለም ደስታ የአይኑ ማረፊያ ናፍቆትም ስስቱ የልቡ ላይ ንግሥት አንቺ ነሽ ሕይወቱ ዘወትር አለሁ በይው አትራቂ ከጎኑ መጽናኛ ሁኝለት ለጭንቅም ላዘኑ ሐቁን ጠብቂለት ትእዛዙን አክብሪ ከሱ ፍቃድ ሌላ በጭራሽ አትስሪ ሲያዝሽ መርሃባ በይ ሳትከራከሪ አላህ አዟልና በአእምሮ ልታድሪ ከሐራም በስተቀር ሁሉን ልትሰሪ በመውደር ሸኝተሽ በፍቅርሽ አጀባ በናፍቆት ጠብቂው ወጥቶ እስከሚገባ مبروك مبروك مشروك ألف صلاة الله ألف سلام الله سيدي يا رسول الله سيدي اللهم صل على محمد وعلى آل محمد كما صليت على إبراهيم وعلى آل إبراهيم وبارك على محمد وعلى روحي فداك ألف صلى الله عليك ألف سلام عليك حبيبي روحي فداك ألف سلام عليك حبيبي روحي فداك مالك الملوك الله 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 مالك الملوك مالك الملوك الله ሳይድ ግን አንዴ አትጀበረኝ ምር ለምንድነው ብቻውን ታሰምተው እንዴ እየተከተለችው ከሆነ ከኋላ አታዘነም ሀያት አላህ ዳይም ይመስገን አባቷ ይሉሃል ልጄና ደራ እናቷም ይሉሃል ልጄና ደራ እህቷም ትላለች እህቴና ደራ ወንድሟም ይልሃል ተንከባከባት እህቴ ለእናቷ ወደርም የላት አህመር ነብዬ አህመር ነብዬ ባካ الله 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 አጃቢዎች ሚዜዎቹ መሽነው ተራ ሚደርሳችሁ እህቶቹ ወንድሞቹ ሷሊ ቆንጆ ይቅጠማችሁ እህቶቿ ወንድሞቿ ያደላችሁ ወዳጆቿ የበረካ የአፍያ ካላህ ዝነት መታደያ ይሁን ሰላም አያታችሁ ሷሊህ ልጆች ያደላችሁ የኛ ስድል የኛ ስተራ መቼ ይሆን ረበል ወራ መቼ ይሆን ረበል ወራ የኛ ስድል የኛ ስተራ መቼ ይሆን ረበል ወራ ነቢ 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 عليك السلام عليك يا عروس الطيبة صلى الله عليك يا عروس الطيبة السلام عليك يا عروس الطيبة السلام عليك يا عروس الطيبة السلام عليك دقمون بصلنا السلام عليك الأدمك وسربون السلام عليك يا نوريين الناس السلام عليك يا مبيت كارلنا السلام عليك نقم بجنتو السلام عليك سبسب يا درقنا السلام عليك ከደጅህ ለመዘውተር ጽናቱን ባልታደል ታውቃለህ ሰው ነኝና አይቀርም ዞሮ መጉደል ጉድፈቴ ምን ቢበዛ ፊትህን አትንፈገኝ ቀን ከሌት ልማዘን በማርታህ ልትሸሽገኝ
وراودته التي هو في بيتها عن نفسه وغلقت الأبواب وقالت هيت لك. قال معاذ الله إنه ربي أحسن مثواي إنه لا يفلح الظالمون. ولقد همت به وهم بها لولا أن رأى برهان ربه كذلك لنصرف عنه السوء والفحشاء إنه من عبادنا المخلصين.